ບັນຍາກາດເຂດຊົນນະບົດລາວເນາະ. ມື້ນີ້ມີລົມ ລົມແຮງ ສປປ ລາວ. ລົມແຮງອີ່ຫຼີພີ່ນ້ອງເນາະ. ສວຍມາກະໄຄໆແດ່. ດອກໄມ້ສວຍໆ. ນີ້ເປັນອີກຊອຍໜຶ່ງ ງຽບ ຊ່ວງດອກງິ້ວກຳລັງເບັ່ງບານ. ທາງຊອຍ ກໍຈະເປັນຜັກບົ່ວ ແຕ່ວ່າປູກໃສ່ກະຖາງດອກໄມ້ເນາະ. ອາດຈະໃຊ້ປະໂຫຍດ ອາດຈະມາຫາໄດ້. ສວນຫຼັງບ້ານ ມາອັບເດດໃຫ້ພີ່ນ້ອງໄດ້ເຫັນ. ເປັນຫ້ອງເກັບຖ່ານສຳລັບຫຼາຍເຮືອນຫຼາຍບ້ານ ຫ້ອງເກັບເຄື່ອງໃຊ້ໃນຄົວເນາະ ໂດຍສະເພາະແມ່ນຖ່ານ ເປັນຖ່ານໄມ້. ພາມາຊົມສວນຫຼັງບ້ານຂອງແມ່ເນາະ ກໍຈະປູກຫຼາຍຢ່າງ ມີຕົ້ນຂະໜຸນດ້ວຍ ລິ້ນຈີ່ເນາະ ພ້າວ ແລ້ວກໍຕອນນີ້ກຳລັງທຳຫ້ອງນ້ຳ ກຽມໃສ່ງານແຕ່ງຂອງຫຼານເນາະ. ລົມແຮງເນາະ ລົມແຮງມາກເນາະ. ຍາຍລາວກໍຈະປູກຜັກໄວ້ເກັບກິນເນາະ ຕາມສວນເລັກໆນ້ອຍໆໄປຊັ້ນແຫຼະເນາະພີ່ນ້ອງ. ນີ້ຈະເປັນສວນຜັກຊີ ຜັກສະລີປູກນ້ອຍ ເປັນດິນຖົມໃໝ່. ຈຸດນີ້ກໍຈະເປັນອ່າງທີ່ເປັນຫ້ອງຖ່າຍ ຫ້ອງສ້ວມກຳລັງທຳໃໝ່ເນາະ ຈະມີສາມຫ້ອງ ສາມແສງ ແສງສ້າງ ອັບເດດໃຫ້ພີ່ນ້ອງເພື່ອນ FC ໄດ້ເຫັນກັນ. ບັນຍາກາດຊ່ວງຕອນທ່ຽງເນາະ ຫຼັງຈາກເລີກງານ ສວນຢ່ອມໆສຳລັບຄອບຄົວຊາວລາວ ຈະເປັນເປັນປະຈຳ ແຕ່ລະບ້ານ ດິນເຍອະເນາະ ທີ່ ເປັນກໍໜໍ່ໄມ້ກິບສຸກເນາະ ຈະແຕກຕະຫຼອດ ຂະແໜງຕະຫຼອດເນາະ ຈະມີຂະແໜງເນາະ ພໍໄດ້ເກັບກິນເນາະພີ່ນ້ອງເນາະ. ຂອບຄຸນມາກນະຄັບ ທີ່ເຂົ້າມາຮັບຊົມໃຫ້ກຳລັງໃຈນະຄັບ ຂອບຄຸນທຸກເລີຟທຸກໄລ ຂອບຄຸນທຸກ FC ເພື່ອນໆເນາະ. ສະຫວັດດີຄັບ ຂອບຄຸນມາກຄັບຜົມ.